ກິເລດ. ການເດີນຈົງກົມນີ້ຄືການຂ້າກິເລດ, ການຜັກດັນກິເລດໃຫ້ອອກ ຄືຄວາມໂລບ, ຄວາມໂກດ, ຄວາມຫຼົງ, ຄວາມອິດສາ, ຄວາມພະຍາບາດ ໃຫ້ມັນເບິດໄປໃນການຈົງກົມ. ນັ້ນຄືການຍ່າງຈົງກົມ, ບໍ່ໄດ້ຍ່າງສະແຫວງຫາຫຍັງເດ້. ຖ້າມັນກຳຈັດ ຂະຈັດພວກນີ້ອອກໄປໄດ້ ນັ້ນຄືເຫັນທຳ ເຫັນພະທຳເລີຍ. ການຍ່າງຈົງກົມ ຍ່າງສະມາທິຄືກັນ ເຫັນບໍ່? ຍ່າງທຸດົງຄະວັດນີ້ ເດີນເພື່ອອະໄລ? ເດີນຈົງກົມນີ້ ເດີນເພື່ອວ່າຂະຈັດກິເລດນະຄັບ, ຂະຈັດກິເລດ ຂະຈັດຄວາມຂີ້ຄ້ານ ຂີ້ກຽດ ຄວາມງ່ວງເຫງົາເຫົານອນ ອີ່ຫຍັງ ຄວາມທີ່ມັນເປັນຂ້າສຶກອະ ເຮັດໃຫ້ຈິດໃຈເສົ້າໝອງ. ນັ້ນຄືການທຸດົງ, ບໍ່ແມ່ນເດີນທຸດົງເພື່ອລາບ ເພື່ອສະແຫວງຫາໂພຄະຊັບ ເພື່ອສະແຫວງຫາສິ່ງທີ່ມາບຳລຸງບຳເລີນຕົນ ບໍ່ໃຊ່ນະ ບໍ່ໃຊ່ເດ້ໂຍມ. ບາງຄົນກໍຊິເຂົ້າໄປຖາມເລກຖາມເບີປານເນີ້ຍ ມັນບໍ່ແມ່ນເດ້. ການເດີນ